ປົ່ນຜົງປາທູກິນກັບລວກຜັກ ເຂົ້າກັນປານຫຍັງ ແລ້ວກໍມີໝູທອດນຳ ເອີຍ ແຊບປານຫຍັງບາດນີ້. ເຊົ້າມື້ນີ້ກໍເຂົ້າຄົວເຮັດແນວຢູ່ແນວກິນຄືເກົ່າ. ເມນູມື້ນີ້ພໍ່ບ້ານເພິ່ນຣີເຄວດມາເລີຍວ່າ ເຮັດປົ່ນປາທູແບບຜົງກິນເດີ ຢ່າໃສ່ນ້ຳເດີ ຢາກກິນປົ່ນປາທູແບບຜົງຫັ້ນນາ. ແມ່ບ້ານຄືຂ້ອຍເດີຊິຂັດໃຈ ເມື່ອພໍ່ບ້ານເພິ່ນອອກຄວາມຄິດຄວາມເຫັນເລື່ອງເມນູມາແລ້ວ ຂ້ອຍກໍຈັດໃຫ້ເລີຍ. ຈາກນັ້ນກໍເລີ່ມທຳການຕຳປົ່ນຜົງປາທູຂອງເຮົາເລີຍເນາະ. ເລີ່ມຈາກເອົາປາທູຂອງເຮົາທີ່ໄປທອດມາແລ້ວ ມາແກະເອົາກ້າງອອກ ແກະບັ້ນ ເອົາກ້າງທີ່ມັນຢູ່ໃນປາທູອອກໃຫ້ມັນດີໆ ແລ້ວກໍເອົາແຕ່ເນື້ອມັນ. ຫຼັງຈາກທີ່ເຮົາແກະປາທູອອກຈາກກ້າງຮຽບຮ້ອຍແລ້ວ ຈາກນັ້ນເຮົາກໍທຳການຕຳເລີຍ. ຕຳພິກທີ່ເຮົາໄປຂົ້ວມາຮຽບຮ້ອຍ ມັນກໍຊິມີພິກແຫ້ງ ແລ້ວກໍມີຫົວຫອມ ແລ້ວກໍມີກະທຽມນຳ ເອົາໄປຂົ້ວໃຫ້ມັນຫອມໆ. ຈາກນັ້ນກໍມາຕຳໃຫ້ມັນລະອຽດ. ຫຼັງຈາກພິກຂອງເຮົາລະອຽດຮຽບຮ້ອຍແລ້ວ ເຮົາກໍເອົາປາທູທີ່ເຮົາແກະໄວ້ໃສ່ລົງໄປເລີຍ. ຈາກນັ້ນກໍຕຳໆໆ ຄຸເລຄຸເລໃຫ້ມັນເຂົ້າກັນ. ຈາກນັ້ນເຮົາກໍປຸງກັນເລີຍ. ການປຸງຂອງຂ້ອຍມື້ນີ້ກໍບໍ່ມີຫຍັງຫຼາຍ ມີແຕ່ປາຮ້າກັບແປ້ງນົວໃສ່ເລັກນ້ອຍ. ປາຮ້າເຮົາກໍຈະຊິໃສ່ຫຼາຍເດີ ເພາະວ່າປາທູຂອງເຮົາມັນກໍລົດຊາດເຄັມຢູ່ແລ້ວ. ໃສ່ໄປນຳ ຊີມໄປນຳຫັ້ນນາ ເພາະວ່າລົດຊາດຂອງແຕ່ລະຄົນບໍ່ຄືກັນ ລົດຝີມືຂອງແຕ່ລະຄົນບໍ່ຄືກັນຫັ້ນນາ. ຈາກນັ້ນເຮົາກໍຕາມດ້ວຍຕົ້ນຫອມກັບຜັກຊີ ຫັ່ນໆລົງໄປ ແລ້ວກໍຄຸກໆໃຫ້ມັນເຂົ້າກັນ ແລ້ວກໍຊີມເບິ່ງ. ຈາກນັ້ນກໍທຳການຕັກຂຶ້ນໃສ່ຖ້ວຍໂລດເນາະ ເພາະວ່າລົດຊາດຂອງເຮົາມັນກໍໄດ້ທີ່ແລ້ວນາ ບໍ່ມີຫຍັງຫຼາຍ ເຮົາໃສ່ແຄ່ນີ້ແຫຼະ ແຊບລະ. ປົ່ນຜົງຂອງເຮົາມື້ນີ້ກໍຖືວ່າແຊບແທ້ແຊບວ່າ ນົວພໍດີໂລດນາ. ຫຼັງຈາກທີ່ທຸກຢ່າງຂອງເຮົາເສັດຮຽບຮ້ອຍ ຈາກນັ້ນເຮົາກໍແຕ່ງຜັກເຂົ້າໂລດເນາະ. ເລີ່ມຈາກໜຶ້ງຜັກຂອງເຮົາ ໜຶ້ງຜັກຂອງເຮົາກໍຊິມີໝາກຫຸ່ງແດ່ ແລ້ວກໍຜັກກາດນາ ແລ້ວກໍຊິມີໜຶ້ງໝາກເຂືອໃສ່ນຳ. ນັ້ນ ພໍ່ບ້ານເຂົາມານັ່ງຖ້າກິນເຂົ້າແລ້ວໄດ໋ ເພິ່ນຫິວແຮງນະ. ມາໆ ມາກິນນຳກັນ ມາແຊບໆນຳກັນບາດນີ້ພີ່ນ້ອງ. ມາຈ້າພີ່ນ້ອງ ກິນເຂົ້າ ປົ່ນປາທູ ປົ່ນຜົງປາທູແຊບໆນຳກັນ ເຂົ້າຮ້ອນໆ. ແລ້ວມີບັກຫຸ່ງ ບັກຫຸ່ງລວກ ແລ້ວກໍຜັກ ມີໝູທອດນຳ ທອດແຊບໆນຳກັນ ແນວກິນບ້ານເຮົາ. ຊີມກ່ອນ ແຊບ. ປົ່ນຜົງປາທູ ຫອມ. ເປັນຫຍັງບໍ່? ເດີເນາະ ເປັນບໍ່ເປັນ?